ບັນຍາກາດຍາມເຊົ້າ ເຖິງເວລາທີ່ຄຸນຈະຕ້ອງອອກໄປຂ້າງນອກຊະດ້ວຍ ເຕັມໃຈຫຼືໄມ່ເຕັມໃຈ ກໍຕ້ອງອອກໄປ. ອຸນຫະພູມຂຶ້ນມາດີໜ້ອຍໜຶ່ງ ແລ້ວກໍມີຝົນຕົກ ພໍເຖິງເວລາກໍຕ້ອງ ຢ່າງວ່ານະເນາະ ບັນຍາກາດແບບນີ້ມັນໜ້າຈະແບບ ຫົ່ມຜ້າ ກໍ່ກອງໄຟ ນຶກພາບເອົາ ນຶກພາບ ນຶກບັນຍາກາດເອົາ ແລ້ວກໍມາດູກັບສະພາບຄວາມເປັນຈິງ ແບບ ເຂົາເອີ້ນຫຍັງເນາະ ມັນເປັນອາກາດເພີ່ມຂຶ້ນ ອຸນຫະພູມມັນເພີ່ມຂຶ້ນແລ້ວ ມັນເຮັດໃຫ້ຫິມະທີ່ມັນເກາະຕາມຕົ້ນໄມ້ ຄ່ອຍໆລ່ວງ ຄ່ອຍໆໂລຍລົງມາ ແລ້ວກະມີຝົນປົນມາ ອີ່ຫຍັງປະມານນີ້ ພື້ນຫິມະ ຫຼືວ່າກອງພູເຂົາເລັກໆນ້ອຍໆ ຕາມຖະໜົນຫົນທາງນະ ມັນຈະກາຍເປັນສີດຳ ເພາະວ່າລົດແລ່ນໄປແລ່ນມານະ ກໍຈະເປັນຄືຂີ້ຕົມ ຄືຂີ້ຕົມບ້ານເຮົາເລີຍ ປະມານນີ້. ນີ້ຄືສະພາບທີ່ແບບເໝືອນໂດນສາບ ເໝືອນໂດນສະຕາບ ໂດນສາບແຊ່ງ ເປັນແບບນິ່ງງຽບ ຫຼັງຈາກຫິມະບໍ່ຕົກ ບໍ່ປິວ ບໍ່ຜິວ ບໍ່ໂປຍເລີຍອະ ທຸກຢ່າງງຽບສະຫງົບແບບລຽບມາກເລີຍ ແຕ່ອຸນຫະພູມເຖິງຈະດີຂຶ້ນນິດດຽວເອງ ມັນກໍຍັງຕິດລົບຢູ່ ມັນກໍຍັງແບບ ໄປໃສມາໃສລຳບາກ ກໍຄືຕາມຖະໜົນຫົນທາງມັນຈະເປັນນ້ຳແຂງ ສ່ວນມາກຈະເປັນນ້ຳແຂງ ນ້ຳແຂງແບບຂຸຂະ ນ້ຳແຂງຕາມລອຍລົດທີ່ແລ່ນໄປແລ່ນມາ ອີ່ຫຍັງປະມານນີ້ ເນຍ ສະພາບນ້ຳແຂງແບບນີ້ນະ ມັນບໍ່ແມ່ນນ້ຳແຂງແບບລານສະເກັດອະ ມັນຄົນລະແບບ ຄືລົ້ມລະເຈັບ ເປັນຄືຈັ່ງແບບຫິນ ເຂົາເອີ້ນຫຍັງລະ ຫິນ ເຂົາເອີ້ນ ບ້ານເຮົາເອີ້ນຫຍັງນະ ຫິນທີ່ຢູ່ຕາມໄຫຼ່ທາງອະ ຫິນແຫ່ ຮູ້ຈັກຄຳວ່າຫິນແຫ່ໄໝ? ຄືລົ້ມອະເຈັບອະ ເຈັບກວ່າແບບລານສະເກັດທຳມະດາ ພື້ນມັນບໍ່ລຽບ. ສະພາບພູມິອາກາດ ສະຖານະການຫຼັງຈາກທີ່ທຸກຢ່າງງຽບສະຫງົບ ຕົ້ນໄມ້ແບບໂດນສະຕາບກັນໄປໝົດເລີຍ ແຂງທື່ ນ້ຳແຂງເກາະ ຄວາມໜາວ ອຸນຫະພູມທີ່ມັນບໍ່ໄປໃສມາໃສອະ ຂຶ້ນໆລົງໆ ກໍຄືຊົງໂຕ ເວົ້າງ່າຍໆກໍຄືຊົງໂຕ ເໝືອນຈະດີ ແຕ່ກໍບອກບໍ່ຖືກ ອະທິບາຍໄປບໍ່ເປັນ ຕ້ອງເບິ່ງເອົາ. ບັນຍາກາດກໍຈະປະມານນີ້ ພາບບັນຍາກາດຍາມມື້ເຊົ້າ ແຖວຝັ່ງຂອງໝູ່ບ້ານຈະບໍ່ຄ່ອຍເຫັນ ໜ້າຕ່າງເປີດໄມ່ໄດ້ແລ້ວ ເພາະວ່າມັນແຂງ ໂດນຄວາມແຂງຂອງຫິມະຂ້າງນອກ ມັນເກາະຕາມຂອບໜ້າຕ່າງ ມັນເລີຍເປີດບໍ່ໄດ້. ດູຕາມເງົາກະຈົກ ກໍປະມານນີ້.